ၽူႈ။ I don't know. I don't know. ၵဝ်ဢမ်ႇႁူႉ။ မၸႂ်ႈၽူႈ။ I don't like. I don't like. ၵဝ်ဢမ်ႇလႆႈၸႂ်။ ၸႂ်ႈတႄႉ။ I like it. I like it. ၵဝ်လႆႈၸႂ်ဢိူဝ်ႈ။ မယူႇၽူႈ။ Not taking. Not taking. ဢမ်ႇဢဝ်။ မယူႇၼႄႈ။ Don't take it. Don't take it. ယႃႇဢဝ်။ မလူဝ်ႇၽူႈ။ No need. No need. ဢမ်ႇလူဝ်ႇ။ မလူဝ်ႇဢပ်ႉၽူႈ။ Not necessary. Not necessary. ဢမ်ႇလူဝ်ႇ ၼႆၵေႃႈ ဢၼ်ၵွၼ်ႇၶႃႈ။ ဢမ်ႇလူဝ်ႇဢၼ်ၼႆႉ ၶႂ်ႈဝႃႈ ဢမ်ႇမီးၵေႃႈ ဢမ်ႇပဵၼ်သင် ၼႆၶႃႈၼေႃႈ။ ပေႃးဢမ်ႇပႃး ၼွတ်ႉ ၼႆဝႃႈ ဢမ်ႇမီးၵေႃႈ လႆႈယူႇ ၼႆၶႃႈၼေႃႈ။ Necessary. Necessary သူရႃႇ လူဝ်ႇဢတ်းတီႈ လူဝ်ႇၶေႃႈလႄႈ မရှိမဖြစ် လိုအပ်သည်လို့ အဓိပ္ပာယ်ရပါတယ်။ တွႃးသြႃႇမလူဝ်ႇၽူႈ။ No need to go. No need to go. ဢမ်ႇလူဝ်ႇၵႂႃႇ။ Mom, I want to go to the movie. မႄႈၶႃႈ ၵဝ်ၶႂ်ႈၵႂႃႇတူၺ်းငဝ်းတွင်ႉ ၼႆၶႃႈၼေႃႈ။ မႄႈၵေႃႈတေဝႃႈ ဢမ်ႇလူဝ်ႇၵႂႃႇ ၼႆၶႃႈၼေႃႈ။ ပေႃးဝႃႈ ဢမ်ႇလူဝ်ႇၵႂႃႇ ၼႂ်းၽၢႆႇဢင်းၵိတ်ႉၵေႃႈတေဝႃႈ No need to go ၼႆၶႃႈၼေႃႈ။ အမေ သား ရုပ်ရှင်သွားကြည့်ချင်တယ်။ အမေက ပြန်ပြောမယ်။ No need to go. သွားကြည့်စရာမလိုဘူး အဲ့လိုပြောတာနော်။ ပြောစရာမလိုဘူး။ No need to talk. No need to talk. ဢမ်ႇလူဝ်ႇလၢတ်ႈ ၼႆၶႃႈၼေႃႈ။ မတွေ့ဘူး။ Not seen. Not seen. Did you see him? သူ့ကိုတွေ့လား လို့မေးလာရင် Not seen. မတွေ့ဘူးလို့ ပြန်ဖြေပေးရပါမယ်။ Did you see him? ၸွင်ႇႁၼ်မၼ်းႁႃႉ ၼႆၶႃႈၼေႃႈ။ Not seen. တေပွင်ႇမၼ်းဝႃႈ ဢမ်ႇႁၼ် ၼႆၶႃႈၼေႃႈ။ မဟုတ်ဘူး။ No, it's not. No တစ်ခုတည်းလည်းရပါတယ်။ No ၼႆ ဢၼ်လဵဝ်ၵေႃႈလႆႈယူႇၶႃႈၼေႃႈ။ မလႃႇဘူး။ Not coming. Not coming. ဢမ်ႇမႃး ၼႆၶႃႈၼေႃႈ။ မတွႃးဘူး။ Not going. Not going. ဢမ်ႇၵႂႃႇ ၼႆၶႃႈၼေႃႈ။ မတွႃးၶျိၼ်ႇဘူး။ Not wanted to go. Not wanted to go. ဢမ်ႇၶႂ်ႈၵႂႃႇ ၼႆၶႃႈၼေႃႈ ၵႂၢမ်းတႆးဢေႃႈ။ မသႃးဘူး။ Not eating. Not eating. ဢမ်ႇၵိၼ် ၼႆၶႃႈၼေႃႈ ၽၢႆႇတႆးဢေႃႈ။ မသႃးၶျိၼ်ႇဘူး။ Not wanted to eat. Not wanted to eat. ဢမ်ႇၶႂ်ႈၵိၼ် ၼႆၶႃႈၼေႃႈ။ မၸဝ်ႈဘူး။ Not afraid. Not afraid. ဢမ်ႇၵူဝ် ၼႆၶႃႈၼေႃႈ။ မၸဝ်ႈၼႄႈ။ Don't be afraid. Don't be afraid. ယႃႇပေၵူဝ် ၼႆၶႃႈၼေႃႈ။ ယႃႇပေၵူဝ်။ မသျိဘူး။ Not available. Not available. ဢမ်ႇမီး ၼႆၶႃႈၼေႃႈ ဢမ်ႇမီး။ သျိလႃး။ Available. Available. ဒီဟာ မေးခွန်းဖြစ်တဲ့အတွက် နောက်ဆုံးထွက်တဲ့အသံက မြင့်ပေးရပါမယ်။ ၵွပ်ႈပိူဝ်ႈမၼ်းပဵၼ်ၶေႃႈထၢမ်ၼႆ တီႈၵမ်းလိုၼ်းသုတ်းၼၼ်ႉ တေလႆႈၶိုၼ်ႈပၼ်သဵင်ၶႃႈၼေႃႈ။ ဟုတ်လား။ Right. Right. ၸႂ်ႈႁႃႉ ၼႆ။ သိလား။ You know. You know. ႁူႉယူႇႁႃႉ ၼႆၶႃႈၼေႃႈ။ ၸႂ်ႈလႃး။ You like. You like. လႆႈၸႂ်ႁႃႉ။ ၼႃးလႄႇလႃး။ Understand. Understand. ပွင်ႇၸႂ်ႁႃႉ။ လလႃး။ Beautiful. Beautiful. ႁၢင်ႈလီယူႇႁႃႉ ၼႆၶႃႈၼေႃႈ။ ဢလႃး။ You free. You free. တၼ်းယူႇႁႃႉ။ တွေ့လား။ You see, you see ၸွင်ႇႁၼ်။ သူကအဓိပ္ပာယ်နှစ်မျိုးထွက်ပါတယ်။ You see ဆိုတာက နားလည်လားလို့လည်း ဘာသာပြန်ပါ။ Understand နဲ့ အဓိပ္ပာယ်တူပါတယ်။ တီႈပွင်ႇမီးသွင်ဢၼ်ၶႃႈၼေႃႈ။ ၸွင်ႇပွင်ႇၸႂ်ၼႆၵေႃႈဝႃႈလႆႈ၊ ၸွင်ႇႁၼ်ၼႆၵေႃႈဝႃႈလႆႈၶႃႈၼေႃႈ။ မီးသွင်ဢၼ်ၶႃႈ။ နေမကောင်းဘူးလား။ You sick? You sick? ဢမ်ႇယူႇလီႁႃႉ။ ချမ်းလား။ You cold? You cold? ၵတ်းႁႃႉၼႆၶႃႈၼေႃႈ၊ ၵတ်းယူႇႁႃႉၼႆၶႃႈၼေႃႈ။ ပူလား။ You hot? You hot? မႆႈယူႇႁႃႉၼႆၶႃႈၼေႃႈ။